도 이조부 여파지지 주나 저체마 주비야 세비야 지 내지 동기냐하 야예나 야예나 장가예나 예나 도마루부 지오지 리오냐 에서 모이 시고구나 우마마셔 러바이시냐 그야도 주어져 베리가 가동마 야디시바 양중하와 내리냐리와 여전하게야 마와루마 파카딘 기노딘 기저리 메디야 오디야 네한야롱야구 러바이시냐 미미도 성명행 대가와 미미도 와이 미미도 야괴 미미도 내미 미미도 묘가 베긴 양긴 안드레 겐무야 냐조비야이 누도 트 제사나 담무 간디가 바리담세 유파 따르세 나자진 ဖျားမူရှိသောတန်ဃာတော်အရှင်မြတ်အားတရာသောဆက်ကလူတန်းချင်းဆက်ကလူတန်းရာအခါသမယ၌ယရဏသုံးပါးဥထိတ်ထားကြတော်အရှင်အလားယမိမိတို့ဝိုင်းမိမိတို့ရက်ွက်မိမိတို့နေမြေမိမိတို့မြို့ပါဘေးကင်းရန်ကင်းအန္တရာယ်ကင်းမှုယမြတ်စွာဘုရား၏နှုတ်တော်ထွက်ဒေသနာသမုတ်ကံတိကပရိဒမဆက်ရွတ်ဖတ်တရစေနာကြခြင်းဟုတ်လေကြောင်းဝါသံမြေစသည်၌လူသားများ၏အလုံးဆောင်ထဲမှလူကိုအန္တရာယ်ဖြစ်စေတတ်သောအကြောင်းချင်းတလက္ခဏာတစ်ခုခုမကောင်းသောဘေးမကောင်းသောယံမကောင်းသောဓာတ်မကောင်းသောအန္တရာယ်ရှိကနှုတ်ပယ်သုတ်သင်ရှင်းလင်းပြည့်ရာဖြစ်သောတိုက်အိမ်သန့်ဝိုင်းသန့်မြည်သန့်သမာနသံဝါသသီမာသမုဟနနာကာမဝါစာရွတ်ဖတ်သရစေနာကြခြင်းလောကဘက်မှာတယောက်ကောင်းစားတာတယောက်မလူ၍ဆရာရှာပြီးလည်းအောက်လန်းဤမော်နီးတို့ဖြင့်ပြုလုပ်ကြသောအတိုက်အမြုပ်အနှုပ်အဖွဲလင်းလွားကျူတန့်အင်းအိုင်ခလဲဓာတ်ရိုက်ဓာတ်ဆင်းနှမြုပ်နန္ထစသည်မကောင်းသောအပြုအမူရှိကသုတ်သင်ရှင်းလင်းပြည့်ရာဖြစ်သောအနန္တရာယိကအန္တရခင်ကာမဝါစာရွတ်ဖတ်တရစေနာကြခြင်းဖျားအမှုရှိသောတန်ဃာတော်အရှင်မြတ်အားသရာသွန်ဆက်ကလူတန်းချင်းပါဒနာဥပိတဒဇပါဒနာတော်ဤအောင်လံတကွန်တပွဲဖြစ်သောအာရဟဒဇအာရဟဒဒဇအာရဟဒဘုသူရောက်အောင်တွားရာဒဇအောင်လံတကွန်တပွဲဖြစ်သောခင်ကသဲလုံးရှုံုံပွင့်တော်မူကြတဲ့ဘုရားရှင်ကြီးတွေဤအရေးတော်ရောင်တော်ဖြစ်တဲ့စီဝရဒါနသင်္ကန်းကိုသုတ်ပတိပါဏဒါစသောသံဃဂုံကိုအာယုံပြု၍ဆက်ကလူတန်းရာအခါသမယ၌ယရဏသုံးပါးဥထိတ်ထားကြသောအစဉ်အလာအယတကဲ့ရှိခိုးထိုက်မြတ်နုထိုက်ပူဇော်ထိုက်သောကုံပေါင်းများစွာတည်နေရာဖြစ်တော်မူသောဖရာအမြတ်ဆုံးယရဏတရားအမြတ်ဆုံးယရဏသံဃာအမြတ်ဆုံးယရဏဤယရဏသုံးပါးမိဘဆရာသမားအဖိုးအဖွားစသူတို့အားယူသိမြတ်နုလက်အုပ်မူ၍ရှိခိုးပူဇော်ဖူးမြော်မှန်လျှော့ကြောရခြင်းဖြင့်ရရှိသောပဏာမမင်္ဂလာကောင်းမှုကုသိုလ်စေတနာကြောင့်ဘိခသိယံခသိအန္တရေခသိကြောင်းကြခသိယောဂခသိအနှောက်အယှက်ခသိအနိဋ္ဌယုတ်ဒုက္ခဝေဒနာခသိတို့သည်အငြိမ်ပပျောက်ကြပြည့်လျင်ကောင်းမြတ်သောအိဋ္ဌမင်္ဂလာချမ်းသာမြို့မြို့ကောင်းကျိုးဖုံဖုံအမြဲတမ်းတွေ့ကြုံရလျက်
အဖက်ဖက်၌တိုးတက်ကြီးပွားခြင်းအောင်မြင်ခြင်းတို့ရောက်ရှိကြပြီလျှင်မိမိတို့အလိုရှိရာတောက်တာအမြတ်သောမဲ့ညာဖူညာနိဗ္ဗာန်ချမ်းသာမြတ်ကိုအာရဟတမေအာရဟတဖူပေါ့မြေမောက်ပြုနိုင်တဲ့ပါရမီရှင်အမျိုးကောင်းသားအမျိုးကောင်းသမီးသူတော်စင်မြတ်ဖြစ်နိုင်ကြပါစေ။သဟံဗန္တိသဟံဗန္တိသိသာရဏိနသဟသိသရေနသဟပင်စသီလံပင်စသီလံဓမ္မံယာစာမိဓမ္မံယာစာမိအနုဂဟံကတ္တဝါအနုဂဟံကတ္တဝါသီလံဒေထသီလံဒေထမိပန္တိမိပန္တိသုတိယံပိသုတိယံပိသဟံဗန္တိသဟံဗန္တိသိသာရဏိနသဟသိသရေနသဟပင်စသီလံပင်စသီလံဓမ္မံယာစာမိသမယာသမိမနုဂဟံကတ္တဝါမနုဂဟံကတ္တဝါသီလံဒေထသီလံဒေထမိပန္တိသီလံဒေထတတိယံပိတတိယံပိအဟံပန္တိသဟံပန္တိသိသာရဏိနသဟသီလံဒေထပင်စသီလံပင်စသီလံဓမ္မယာသမိဓမ္မယာသမိမနုဂဟံကတ္တဝါမနုဂဟံကတ္တဝါသီလံဒေထသီလံဒေထမိပန္တိမိပန္တိယမမဟာဝဒာမိတံဝတိထနမောတသဗဂဝတောအရဟတောသမ္မာသမ္ဗုဒ္ဓသသနမောတသဗဂဝတောအရဟတောသမ္မာသမ္ဗုဒ္ဓသနမောတသဗဂဝတောအရဟတောသမ္မာသမ္ဗုဒ္ဓသနမောတသဗဂဝတောအရဟတောသမ္မာသမ္ဗုဒ္ဓသဗုဒ္ဓံသရဏံဂစ္ဆာမိဓမ္မံသရဏံဂစ္ဆာမိသံဃံသရဏံဂစ္ဆာမိဗုဒ္ဓံသရဏံဂစ္ဆာမိဓမ္မံသရဏံဂစ္ဆာမိသံဃံသရဏံဂစ္ဆာမိဒုတိယံပိဗုဒ္ဓံသရဏံဂစ္ဆာမိဒုတိယံပိဓမ္မံသရဏံဂစ္ဆာမိဒုတိယံပိသံဃံသရဏံဂစ္ဆာမိဒုတိယံပိဗုဒ္ဓံသရဏံဂစ္ဆာမိဒုတိယံပိဓမ္မံသရဏံဂစ္ဆာမိဒုတိယံသံဃံသရဏံဂစ္ဆာမိတတိယံပိဗုဒ္ဓံသရဏံဂစ္ဆာမိတတိယံပိဓမ္မံသရဏံဂစ္ဆာမိတတိယံပိသံဃံသရဏံဂစ္ဆာမိတတိယံပိဗုဒ္ဓံသရဏံဂစ္ဆာမိတတိယံပိဓမ္မံသရဏံဂစ္ဆာမိတတိယံပိသံဃံသရဏံဂစ္ဆာမိသိသာရဏဂမနံပရိဘုံနံပါဏာတိပါတာဝေရမဏိသိက္ခာပဒံသမာတိယာမိပါဏာတိပါတာဝေရမဏိသိက္ခာပဒံသမာတိယာမိအာဒိဏာဒါနာဝေရမဏိသိက္ခာပဒံသမာတိယာမိပါဏာတိဒါနာဝေရမဏိသိက္ခာပဒံသမာတိယာမိကာမေသူမိစ္ဆာစာရဝေရမဏိသိက္ခာပဒံသမာတိယာမိကာမေသူမိစ္ဆာစာရဝေရမဏိသိက္ခာပဒံသမာတိယာမိမုသာဝါဒဝေရမဏိသိက္ခာပဒံသမာတိယာမိမုသာဝါဒဝေရမဏိသိက္ခာပဒံသမာတိယာမိရမေအရယမစ္စပမာဒဌာနာဝေရမဏိသိက္ခာပဒံသမာတိယာမိရမေအရမစ္စပမာဒဌာနာဝေရမဏိသိက္ခာပဒံသမာတိယာမိအလုံးပုဂ္ဂိုလ်တွေအလုံးပုဂ္ဂိုလ်တွေပရိယံကိညာပါစေပရိယံကိညာပါစေစိတ်ချင်းယကိညာပါစေစိတ်ချင်းယကိညာပါစေကိုယ်ချင်းယကိညာပါစေကိုယ်ချင်းယကိညာပါစေစိတ်ရောကိုယ်ပါစိတ်ရောကိုယ်ပါချမ်းသာစွာချမ်းသာစွာမိမိတို့ခန္ဓာဝန်ကိုမိမိတို့ခန္ဓာဝန်ကိုရွတ်ဆောင်နိုင်ကြပါစေရွတ်ဆောင်နိုင်ကြပါစေဆင်းရဲဒုက္ခမှဆင်းရဲဒုက္ခမှလွတ်မြောက်ကြပါစေလွတ်မြောက်ကြပါစေဆုံးယုတ်ခြင်းမရှိဆုံးယုတ်ခြင်းမရှိကြီးပွားမြဲကြီးပွားမြဲကြီးပွားချမ်းသာကာကြီးပွားချမ်းသာကာဝမ်းမြောက်နိုင်ကြပါစေဝမ်းမြောက်နိုင်ကြပါစေဣဒ္ဓံသောပုံညာဣဒ္ဓံသောပုံညာအာတဝခယအာတဝခယဝဟံဟောတုဝဟံဟောတုနောအမ္မာကံနောအမ္မာကံအကျွန်ုပ်တို့ဤအကျွန်ုပ်တို့ဤဣဒ္ဓံပုံညာဣဒ္ဓံပုံညာဤကောင်းမှုသည်ဤကောင်းမှုသည်သဝခယာအသောတရားအသောတရားအသောတရားလေးပါတို့ဤလေးပါတို့ဤချုပ်ငြိယာဖြစ်သောသုမေယဖြစ်သောနိဗ္ဗာန်သို့နိဗ္ဗာန်သို့ဝဟံဝဟံတော်ဝဟံဝဟံတော်
ရောက်အောင်ရွတ်ဆောင်နိုင်သည်ဖြစ်ပါစေတည်းတိနာရဏေနာသဟပင်စင်္ဂသီလံသာဓုကံကတဝါအဗ္ဗမဒေနသမ္ပါတိတာသမန္တာဇဂဝါလိသူအတ္တရာကိသံသူເທວတာသာဓမ္မမုနိရာဇသာသုနန္တုသကမောခာထံဓမ္မသဝနာကာလောအယံပါဒန္တာဓမ္မသဝနာကာလောအယံပါဒန္တာဓမ္မသဝနာကာလောအယံပါဒန္တာနမောတသဗဂဝတောအရဟတောသမ္မာသမ္ဗုဒ္ဓသာနမောတသဗဂဝတောအရဟတောသမ္မာသမ္ဗုဒ္ဓသာနမောတသဗဂဝတောအရဟတောသမ္မာသမ္ဗုဒ္ဓသာယသာနုဘာဝတောယက္ခာနေဝတသင်တိဘေသနံယံမိစေဝနုယုံသံတောရတ္တင်ဒီဝမတန္တိတောသုခံသုပတိသုတ်တောဇပပံကိဉ္စီနပသတိဧဝမာတိကုနုပေတံပရိဒံတံပနာမေကရဏီယမထာကုသလင်နာယံတသံတံပတံပိသမစ္ဆာသေကောဥစုသာသူဟုစုသသူဝဇောသတ္တမုဒုနာတိမာနီသံတုဇကောသသူဘရောသအပကိသောသသံလဟုကဝုတိသံတိန္ဒရိယောသနိပကောသအပကဘောကုလေသနာနုဂေတောနာသခௌဒမာသရေကိဉ္စီဤနဝိညုပရိဥပဝတိယုံဒုခိနောဝါခိမိနောဟွန်တုသမ္ပသတာဘွန်တုဒုခိတတာဤကိစီပါဏာဘုဒ္ဓတိတသဝါထာဝရဝနဝတိသာဒီကဝါယေဝမဟန္တာမစ္စည်းမာရတ္တကအနုကထူလာဒေဋ္ဌာဝါယေဝအဋ္ဌာယေဝဒူရေဝတံတိအဝိဒူရေဘုဒ္ဓဝါသံဘဝေတိဝါသဗ္ဗသတ္တဘွန်တုသုခိတတာနာပရောပရဏိကုပ္ပေဌာနာတိမဉ္ဇိထာကထာစိနကိဉ္စီဗျာရောသနာပတိကသင်ညာနိညာမဉ္ဇသဒုက္ခမိစေယမာတယထာနိယံဘုဒ္ဓမာယုသာဧကဘုဒ္ဓမနုရခေဧဝံမိသဘဗုဒ္ဓေသုမာနတံဘာဝယေအပရိမာဏံမေတ္တံသာသဗ္ဗလောကသမိမာနတံဘာဝယေအပရိမာဏံဥဒ္ဒံအထောသာတိရိယံသအတံပါရံအဝေရမသဗ္ဗတံဒေဌံသရဏိသိနောဝါသယာနောယာဝတသဝိတမေတောဧတံတတေအဋ္ဌိယာပြမမေတံဝိဟာရမိဒမာဟုဒေဋ္ဌိံသအနုပက္ခံမာသီလဝါဒသနေနသမ္ပနောကာမေသူဝိနိယကေဌာနာဟိဇာဒုက္ခဘတိယပုနာရတိပူရိတံဘောဓိသမ္ပါရိနိဗ္ဗာတံဝတ္တဇာတိယံယသတိစိနာတဝေကိမဟာသတံဝိဝေဇယိသေရသာသာတိပုဒ္ဒသာလောကနာထေနပါတိတံကပ္ပဒာယိမဟာတိသံပရိဒ္ဒံတံပနာမေအာတိလောကေသီလဂုဏောသစ္ဆံသောစေယနုဒယာတေနာသစ္ဆေနာကာဟမိသစ္စာကိရိယမနုဒရံအာဝိဇ္ဇတောဓမ္မပလံသရိတဝါပပကေစီနေသစ္စာပလံမောတာယသစ္စာကိရိယမကာသဟံသန္တိပခာဗတ္တနာသန္တိပါဌာအဝိဇ္ဇနာမာတာပိတာသနိခန္တာဇာတဝေဒပဋိကမသာသစ္စေကတိမေဈာမပိစလိတောတိခိဝိသေတိသောလသကရိသာနိဥဒကံပတ္တဝါယထာတိခိသစ္စေနာမေသမောနာတိဧသာမေသစ္စာပါရမီဣတိပိသောဘဂဝါအရဟံသမ္မာသမ္ဗုဒ္ဓောဝိဇာစရဏသမ္ပန္နောသူကတောလောကဝိတုအနုတ္တရောပုရိသံဓမ္မသရတိသတ္ထာဒေဝမနုဿနံဗုဒ္ဓောဘဂဝါသွက္ခတောဘဂဝတာဓမ္မောတန်ဋိဌိကောအဂါလိကော
ေဟိပတိကောဩပနေဤကောပိဇာတံဝေတိတဘောဝေညုဟိသௌပတိပန္နောဘဂဝတောသာဝကသံဃောဥသௌပတိပန္နောဘဂဝတောသာဝကသံဃောညာယပတိပန္နောဘဂဝတောသာဝကသံဃောသာမိစိတ်ပတိပန္နောဘဂဝတောသာဝကသံဃောယတိတံသတ္တာရိပုရိသယုဂဏိအထပုရိသပုဂ္ဂလာဧသဘဂဝတောသာဝကသံဃောအာဟုနေယောပာဟုနေယောဒေတိနေယောအဇလိကရဏီယောအနုတ္တရံပုညခေတံလောကသာဧဝံဗုဒ္ဓံသရဏဒါနံဓမ္မံသံဃေသဘိခဝောဂယံဝါသံပိတတံဝါလောမဟံသောနဟိတတိယံဒုံနိမိတံဝမင်္ဂလင်္စာယောသမနာဘောတကုဏသသတောပါပေကဟောထုတ်သူပိနာအကန္တံဗုဒ္ဓ ानु ဘာဝိနဝိနာသမင်တုယံဒုံနိမိတံဝမင်္ဂလင်္စာယောသမနာဘောတကုဏသသတောပါပေကဟောထုတ်သူပိနာအကန္တံဓမ္မ ानु ဘာဝိနဝိနာသမင်တုယံဒုံနိမိတံဝမင်္ဂလင်္စာယောသမနာဘောတကုဏသသတောပါပေကဟောထုတ်သူပိနာအကန္တံသံဃာနုဘဝိနဝိနာသမင်တုဘဝတုသဗ္ဗမင်္ဂလံရက္ခန္တုသဗ္ဗဒေဝတာသဗ္ဗဗုဒ္ဓ ानु ဘဝိနသဒ္ဓသုခိပဝန္တုတေဘဝတုသဗ္ဗမင်္ဂလံရက္ခန္တုသဗ္ဗဒေဝတာသဗ္ဗဓမ္မ ानु ဘဝိနသဒ္ဓသုခိပဝန္တုတေဘဝတုသဗ္ဗမင်္ဂလံရက္ခန္တုသဗ္ဗဒေဝတာသဗ္ဗသံဃာ ानु ဘဝိနသဒ္ဓသုခိပဝန္တုတေသာဗမင်္ဂလံလုံးစုံရရကောင်းမြတ်ချမ်းသာလောကီလောကုတ္တရာဣဓမင်္ဂလာပေါင်းသည်ဒေတုံမာကံသင်အန္တရေကိလူသူပရိသတဇုတို့အားသဗ္ဗရာနိယောညမအခခသိဘဝတုတဏိတချအကျိုးများဖို့တိုးပွားဖြစ်ထွန်းပါစေသဗ္ဗဒေဝတာအလုံးစုံအရာရနတ်ထက်နတ်ဖြစ်ကြကုန်သောသမာဓိသမာဓေဝနတ်မြနတ်ကောင်းနတ်အပေါင်းတို့သည်ဝါသဗ္ဗဒေဝတာကုဆောင်နတ်အိမ်ဆောင်နတ်အယံဆောင်နတ်ဘုံမဆုယုခဆုအာကာသဆုသတ္တုလောကပါလာတကြဗြဟ္မများစွာသောနတ်ဗြဟ္မအပေါင်းတို့သည်ဒေတုံမာကံယရဏသုံးစုံအမြတ်ကုန်နှင့်နေကြတဲ့သင်ဗုဒ္ဓဤသာတော်သမီးတော်တို့အားသဗ္ဗရာနိယောညမအခခသိရခန္တုကောင်းစွာမသွေစောင့်ရှောက်နိုင်ကြပါသည်ကုန်တည်းတည်းသဗ္ဗဗုဒ္ဓ ानु ဘဝေနာ၄သိန်းချင်းနဲ့ကဘာတသိန်း၈သိန်းချင်းနဲ့ကဘာတသိန်းသက်ဆဲ၆သင်္ချေနှင့်ကဘာတသိသွယ်ကိမ့်ပြီထာလုံလကြီးစွာဒါနာပါရမီသီလပါရမီနိခမပါရမီပညာပါရမီဝီရိယပါရမီခန္တီပါရမီသစ္စာပါရမီအဋ္ဌိဌံပါရမီမေတ္တာပါရမီဥပေက္ခာပါရမီဒီဟူသောဆယ်ပါးသောပါရမီတော်တို့ကိုအယုဝလာအမြအပြင်ဖြည့်ကျင့်တော်မူပြီး၍ပညာတိကသဒ္ဓတိကဝိရိယတိကအမိယပြီးလည်းယင်ခင်္ခာသဲလုံးနဲ့အမြပွင့်တော်မူ၍ပရိနိဗ္ဗာန်ဆောင်ယူတော်မူကြကုန်ပြီသောဘုရားရှင်ကိုယ်တော်မြတ်ကြီးတို့ဤတကုတေသောအ ानु ဘော်တော်ကြောင့်၎င်းသဗ္ဗဓမ္မ ानु ဘာဝိနာအလုံးစုံသောမေတ္တရာဖူတရားနိဗ္ဗာန်တရားတော်မြတ်ကိုရစေတတ်သောတရားတော်မြတ်ဒီကဝိမု ക്തി ရသအဖြင့်တပါးဓမ္မဝိနည်းအဖြင့်နှယပိတကအဖြင့်သုံးသွဲနိဂယအဖြင့်၅ပြာအင်္ဂအဖြင့်၉တံ
ဓမ္မခန္ဓာအပြင်74တောင်ကျန်းကုန်အောင်တို့ဤတကုတေဇောအာနုဘောတော်ကြောင့်၎င်းသဘာသံဃာနုဘာဝေနာမဲ့၌တည်သောပုဂ္ဂိုလ်၄ပါခူ၌တည်သောပုဂ္ဂိုလ်၄ပါဤရှိပါသောပရမတ္ထသံဃာတော်အရှင်သာရိပုတ္တရာအရှင်မောကလံဧကသာဝကမဟာသာဝကအတိတိရှိကြိတ်ကုန်သောယဟန္တာအရှင်မြတ်ကြီးတို့ဤတကုတေသောအနုဘောရောကြောင့်၎င်းဝါသဗ္ဗသံဃာနုဘာဝေနာလိစီပေသလသိခာကာမသီလဝန္တာခုနဝန္တာပညာဝန္တာဂရုကာရဝဖြစ်တော်မူကြကုန်သောအရိယာနွယ်ဝင်သမှုတိတိအရှင်တို့ဤတကုရှင်သောအာနုဘောတော်ကြောင့်၎င်းဣဇတိကဘာဟိယေကိုတွင်ကိုပနဝသောသန္တာ၌ဇာတဗုဒ္ဓဖြစ်စေဖြစ်လက်တန်းကုန်သောသနုဒီရောဂာသအနာမျိုး96ပါးတို့သည်၎င်းဒုတိယကာမကရဏာသ32ပါးသောကံကြမ္မာတို့သည်၎င်းပင်စဝိသတိဗယာစ25ပါးသောဘေရုသည်၎င်းသောလသာဥပဒဝါစ16ပါးသောဥပဒဝေါတို့သည်၎င်းပင်စဝီရိစ5ပါးသောယံတို့သည်၎င်းတသဒန္တစ10ပါးသောဒန္တို့သည်၎င်းအထဒောသာစ7ပါးသောအပြစ်တို့သည်၎င်းနာနာပရိဟိဝါထုထုသောဘေးတို့မှ၎င်းတိနိကပါနိစာ3ပါးသောကတ္တုမှ၎င်းသဗ္ဗအန္တရာယောစာခသိန်းသောအန္တရေတို့သည်၎င်းဝိနာသံပျောက်ပြခြင်းသို့အင်တုပါပုဏ္ဏတုရောက်စေကုန်သတည်ယသမိန်ဓိဝတိယကျင်နေ၌တယောသူစရိတဓမ္မေသူစရိုက်တရားတို့ကိုပရိပူရင်တိဖြည့်ကျင့်ကြကုန်၏သောဓိဝသောထိုနေသည်သူနက္ခတနက္ခအပေါင်းမကောင်းမရှိအကောင်းအတိသာတိသူမင်္ဂလာအမင်္ဂလာဘယ်အခါမရှိကောင်းများသောမင်္ဂလာအတိသာတိသုဘဘာတံအပြည့်ကင်းရှင်ကောင်းသောမူလင်းရခြင်းပေတိသူဟုတ်ထိတံသာယာသန်ရှင်ကောင်းသောအိယာမထရခြင်းပေတိသူခဏောကြုံလာဆိုင်ရခဏတိုင်းမှာအကောင်းချီသာတိသူမူဟုတ်တော်သမူဟုတ်တိုင်းမှာအကောင်းချီသာတည်းယသမိန်ဓိဝတိအကျင့်သူဆက်ရိုက်ခြင်းရာနေအခါ၌ဗျံမစာရိသူမြတ်သောအကျင့်ကိုကျင့်လေရှိသူပုဂ္ဂိုလ်တို့၌ယိဋ္ဌံပေအလှူအပူဇော်အပ်သောအလှူဒါနာမျိုးသည်သူယိဋ္ဌံအပြည့်ကင်း၍သင်ရှင်းကောင်းမြတ်သောပူဇော်ခြင်းဖြစ်ပါပေ၏ဒါသမာထိုကြောင့်ကာယကံမံထိုသူပြုသမျှကာယကံမှုမှန်မြသည်ပတ္တခိဏတုတ္တကြီးပွားကြောင့်အကောင်းမြတ်ကြည်သာသည်ဝါစာကံမံထိုသူပြုံးဆိုသမျှဝစီကံမှုမှန်မြသည်ပတ္တခိဏတုတ္တကြီးပွားကြောင့်အကောင်းအမြတ်ကြည်သာသည်မနောကမ္မထိုသူကြံစည်သမျှအကြံစည်မှန်မြသည်ပတ္တခိဏတုတ္တကြည်ပွားကြောင်းအကောင်းအမြတ်ကြည်သာသည်ဒေတုံမေထိုသင်တို့သည်အထလတ္ထရအသောကောင်းကျိုးရှိကြကုန်သည်သူခိတာကိုရော့စိတ်ပါချမ်းသာခြင်းသို့ရောက်ကြကုန်သည်ဗုဒ္ဓသာသနေမြတ်စွာဘုရားအဆုံးအမသာသနာတော်၌ဝိရုံလာတုတ္တစီကကြီးပွားကြကုန်သည်သုခိတာကိုရော့စိတ်ပါချမ်းသာခြင်းသို့ရောက်ကြကုန်သည်ဟုတ်တဝါဖြစ်ကြကုန်၍သဗ္ဗေဟိအလုံးစုံကုန်သော
ညာတိဘိအဆွေမျိုးတို့နဲ့သာဟတကဝအရောဂာယောဂာမရှိကြကုန်သည်ဒုခိတာကိုရောစိတ်ပန်ချမ်းသာခြင်းသို့ရောက်ကြကုန်သည်ဟောထမုတ်ချမသွေဖြစ်ကြပါစေကုန်သတည်มีนี้ไปถามกันถามเนี่ยถ้าจะแล้วท่องอย่างใส่ดูแล้วกันถามดูอย่างเนาะปฐมาสูพุทธิโญเมสิปริตตโญเมสิเนี่ยมันเห็นอัตเตลูกเลยไอ้อโลงส่องเลยอ่ะบ่โหเทเจ้าวาสันมีสะดีครับอันตรายทุกข์ทุกข์อยู่เนี่ยลุบไปลุบเต็มชินเล่นเป็ดได้ใจเองตั้งวันตั้งมีตั้งသမာနသံဝါသဒီမာသမုဝနနာဆိုတဲ့ဒီသမဝါသနဲ့ဘုန်းကြီးတို့ပထမအကျင့်တိုက်အိမ်နေဝိုင်းနေမြေတွေကိုအကုန်သမှာပါဒုတိယအကျင့်ရောက်တဲ့အခါကျမှလောကဘက်ကအပေယူများတယောက်ကောင်းစားတာကိုတယောက်ကမလူ၍ဆရာရှာပြီးတော့ခုထက်မှလုံနေကြတယ်အတိုက်အမြုပ်အနှုတ်အဖွဲ့လင်းလွာကျူတာအင်းအိုင်ခလက်ဓာရိုက်ဓာဆင်းနှမြုပ်နန္ထဆုံးဂဝိတသိမီဖို့တရေတပက်နတ်ပြက်မိစ္ဆာဂန္ဓဘနာကသင်္ခွေပိတဂုံပန္ဓယခစသည်ပေါ့ဘာဒီပဲပြုလုပ်တာဒါအဲ့ဒီလိုမကောင်းတဲ့အပြုအမူရှိရင်လည်းသုတ်တင်ရှင်းလင်းတဲ့အနန္တရာယိကလို့ခေါ်တဲ့အန္တရေကိကာမဝါစာတက်စုဒုတိယအကျင့်ဘုန်းကြီးတို့ထပ်ပြီးတော့ဖတ်မယ်ပထမအကျင့်တိုက်အိမ်တွေဝိုင်းနေမြေတွေကိုဖတ်ကြရအောင်နမောတတ္တာဘဂဝါတောအရဟတောသမ္မာသမ္ဗုဒ္ဓတ္တာသုနာတုမေတံတိသံဃောဇိယာတာသံဃေနသီမာသမတာသမာနာတံဝါသာဧကုဘောသထာယတိတံဘဂဝါပတ္တကံံသံဃောတံသီမံသမုဟရိယသမာနာတံဝါသံဧကုဘောသထံဧတာယတိလုကနာတုမေပန္တိသံဃောယာတာသံဃေနသီမာသမတာသမာနာသံဝါသာဧကုဘောတ္တာသံဃောတံသီမံသမုဟနတိသမာနာသံဝါသံဧကုဘောတ္တာယတာယမမတောခမတိဧကိတာလီမာယသမာနာတံဝါသာယဧကုသောသထာယသမုကာတောသောတုံနလာယတာနေခမတိသောပါနေယသမုဟတာသာတိမာသံဃေနသမာနာသံဝါသာဧကုဘောသထာခမယတိသံဃတသသမာတုံနိဧဝမေတံသာရယာမိသာဓုခေါ်ကြပါသာဓုသာဓုသာဓုအရိယဘုန်းကြီးတို့ပါဠိတွေမဂ္ဂဓာတွေဆိုတော့သူကလေ့လာမထားလို့ရှိရင်နားမလည်ဘူးအဲ့ဒီတော့ဒီကဘုရားဘာသာတွေကတော့သူတို့သိဒီလိုပြင်းပြောလိုက်ရင်အန္တရာယ်ခြင်းကာမဝါစာတွေရုတ်ဖတ်တယ်ဆယ်လိုက်ရင်အာလုံဘေးကြီးယံနေအန္တရာယ်ကြီးခြင်းတယ်ဆိုတော့ဒါကတော့သိတာယုံလဲယုံကြည့်မှုရှိအဲ့ဒီတော့ဒါလေးကိုနည်းနည်းလေးဘာသာပြန်ပြလိုက်
သူ့အနဲ့အဓိပ္ပာယ်လေးကိုသိရရင်ပူပြီးတော့တရားဓမ္မများအလေးအနက်ထားပြီးတော့အာဘယ်လောက်ကိုကောင်းလာပါလားဆိုတာလည်းသိရအောင်နည်းနည်းတော့ဘုန်းကြီးဘာသာပြန်မယ်နော်အခုဒီဖတ်မဲ့ထဲမှာဣမံအာရာမံဆိုရင်ခင်ဗျားတို့တိုက်ရင်ကြီးနဲ့ခင်ဗျားတို့ဝိုင်းလို့ဒီကမ္မဝါကဒီအာနာဒေသနာတော့သတ်မှတ်ဣမံဂေဟံဆိုရင်ခမည်းတော်တိုက်ရင်ကြီးတစ်ခုလုံးလို့သတ်မှတ်အဲ့ဒီသတ်မှတ်တဲ့ပုဂ္ဂိုလ်များကဘယ်လိုပုဂ္ဂိုလ်တွေတုံးဆိုတော့သတ္တနံဗုဒ္ဓနံသတ္တနံခုနှစုကုန်သောဗုဒ္ဓနံဘုရားရှင်ကြီးတွေဆိုတာဝိပတိတိခိဝိသဗုသာကုသံဘောနဂုံသတ္တဗ္ဗဘောဓမ္မာဆိုတဲ့ဘုရားခုနှစုရဲ့အထူးအာနာတော်လို့ဒီလိုပြောတယ်ဘယ်လိုပုဂ္ဂိုလ်မှပြီးတွယ်ကပ်ရပြီးတော့ပြေးနေလို့မရအကုန်လုံးရှင်းသွားရဒီလိုဆိုရင်ဘုရားတပည့်တော်တို့ဒီကံတော်ကိုဖတ်တာတပည့်တော်တို့ဘယ်လိုအကျိုးသက်ရောက်ဆုံးဆိုတော့အနန္တရာယိကဇိဝိဒါနံတဲ့တက်လာအန္တရာယ်ပြင်ပြီးတော့အလက်ကိုရှည်စေတယ်လို့ဒီလိုပြောတယ်ဒီလိုဆိုရင်ဗျာတပည့်တော်တို့ဒီလောကဘက်ကအခုခေတ်မလုံတဲ့မလုံထိုက်ကြတဲ့လူတွေလုံနေတဲ့အောက်လန်းကြီးတွေမှုန်ကြီးတွေနဲ့လုံတဲ့အတက်ရမြုပ်အနှုတ်အဖွဲလင်းသွားကျူတန်းအင်းအိုင်ဆက်လက်ဓာရိုက်ဓာဆင်းနှမြုပ်နန်းထားဆိုတာတွေရှိရင်ကိုတပည့်တော်တို့ဘယ်နဲ့လုံမလဲဗျာဆိုတော့သဗ္ဗဝေရဇိတာနံတဲ့သဗ္ဗဆိုတာအလုံးစုံအကုန်ရှိရှိသမျှသူဒီဥမ္မာမကြမ်းပေါ့ဝေရဆိုတာဘုန်းကြီးခဏလုံးကပြောတဲ့ဝေဒီဉာဏ်နေအန္တရယ်ဒီဇိတာကိုကဘဝတုတရှိတဲ့ပုဂ္ဂိုလ်ဆိုတော့ကျိုးတင်ပြီးတော့ကာကွယ်လိုက်တော့အဲ့ဒီဝေဒီဉာဏ်နေအန္တရယ်ဒီဟာအကုန်လုံးသိငင်ရှိရှိဖြစ်ပါတယ်တဲ့ဣမသမေအာရာမေလေးတိုက်ကြီးနဲ့ဒီအိမ်ဝိုင်းနဲ့ဣမသမိန်ဟေဟေဒီတိုင်းအိမ်ကြီးဝသတံနေထိုင်ကြတဲ့ပုဂ္ဂိုလ်တွေဘယဘေးတွေညံနေအန္တရာယ်တွေဝိနာသာယသင်္ကန်းရှင်းရှင်းဖြစ်အောင်ညှထားပြီးတော့ရွတ်ဖတ်တရားဆဲပေးပါလို့သာသနာတော်ကအမှားရှိလို့မြတ်စွာဘုရားညွှန်ကြားတော်မူလို့2008ရဲ့ဂျန်ကိုကြံ့ညံ့ခါနိုင်အောင်ဘုန်းကြီးတို့အားလုံးမိသားစုတွေအတွက်အန္တရာယ်ကိုကာမဝါဒတဆူထပ်ပြီးတော့ဘုန်းကြီးတို့ဖတ်ပါမယ်။နမောတတ္တာဘဂဝတောအရဟတောသမ္မာသမ္ဗုဒ္ဓတ္တာသုနာတုမေပန္တိသံဃောသံဃောဣမံအာရာမံသတ္တနံဗုဒ္ဓနံအနန္တရာယိကဇိဝိဒါနံသဗ္ဗဝေရဇိဒါနံသဗ္ဗဝေရဝိဘဝတံအာနုပါဝေနအနန္တရာယိကံပရိစ္ဆံသာနံလေနံပရာယနံကရိယဣမသမိန်အာရာမေဝသတံဘေယဝိနာသာယသဗ္ဗပရိစ္ဆယဝိနောဒနာယအာတုဝိဟာရာယဧသာယတိသုနာတုမေပန္တိသံဃောသံဃောဣမံအာရာမံဣမံဂေဟံသတ္တနံဗုဒ္ဓနံအနန္တရာယိကဇိဝိဒါနံသဗ္ဗဝေရဇိဒါနံသဗ္ဗဝေရဝိဘဝတံအာနုပါဝေနအနန္တရာယိကံပရိစ္ဆံသာနံလေနံပရာယနံသရောတိဣမသမေအာရာမေဣမသမေဂေဟေ
ဝသတံဘိယဝိနာဒာယသမ္ပပရိကယဝိနောဒနာယအာတုဝိဟာရာယယတာယတမနသောခမေတိဒီမသာအာရမသသတ္တနံဘုဒ္ဓနံအာနုပါဝေနအနန္တာဟိကတာပရိကတာဒါနသလေနသပရာယနသကရဏံသောတုံနသယသနိသမေတိသောပါတိယကတောသံဃိနအယံအာရမောသတ္တနံဘုဒ္ဓနံအနုပါဝေနအနန္တရာဟိကောပရိတောတာနောလေနောပရာယနောခမနိသံဃတသတမတုံဟိဧဝမေတံဓာရယာမိသာဓုသာဓုသာဓုကိစ္စယကမိမိတို့တိုက်အိမ်နှင့်တကဝမိမိတို့ဝိုင်းမိမိတို့ရက်ွက်မိမိတို့နည်းမြေမိမိတို့မြို့ကဘေးကင်းရန်ကင်းအန္တရာယ်ကင်းမှုရာမြတ်စွာဘုရား၏ပရိဒ္ဓမဆက်ကိုရွတ်ဖတ်တရဆဲရမြတ်စွာဘုရားရဲ့အာနာဒေသနာတော်ကိုရွတ်ဖတ်တရဆဲပြီးတော့သုတ်တင်ရှင်းလင်းတယ်ဘုရားအမှုရှိတဲ့သံဃာတော်အရှင်မြတ်ကိုဒါရာသွန်ဆက်ကလူဒန်းတယ်သင်္ကန်းစတဲ့ဝုထုပစ္စည်းကိုလည်းသုတ်ပတိပါဏတာစတဲ့သံဃာကုံကိုအာယုံပြုပြီးတော့ဆက်ကလူဒန်းတယ်ဤနဝကမ္မကိုလည်းအရှင်မြတ်များအားစွန့်သင်္ကန်းကြောင်းဆေးပြည့်စည်လေးပါအလို့ငါပြည့်စရဒါယကပြည့်စည်လေးပါတကားတကမအဖြစ်ဖြင့်ဆက်ကလူဒန်းတယ်ဆိုတော့ယနေ့လို့တဲ့ကုသိုလ်ကောင်းမှုတွေကဒါတွေကိုသီးသီးခြားခြားစစ်တမ်းထုတ်ပြီးတော့ကြည့်လိုက်ရင်သရဏဂုံ၃ပါးနဲ့၅ပါးသီလခံယူတဲ့အချိန်ကစပြီးတော့ကုသိုလ်ကောင်းမှုတွေဟာထပ်ခါထပ်ခါဘုန်းကြီးတို့ဖြစ်အလိုအပ်သည်တဲ့ကိုပိုးနေတယ်အဲ့ဒါကြောင့်ဒီကုသိုလ်ကောင်းမှုတွေကိုအခုပြုနေတဲ့ဒါနတွေကိုဗါတယ်လေမြတ်စွာဘုရားကမင်္ဂလာတရားတော်မှာဒါနိစဓမ္မစရိယာစညာတကနိစသင်္ကဟောအနဝိဇာနိကာမာနိဧတံမင်္ဂလမုဒ္ဓမံဧတံမင်္ဂလမုဒ္ဓမံဆိုတာဤမင်္ဂလာတရားဆိုတာဟာဥဒ္ဓမံအများသမုတ်နေကြတဲ့သုတမင်္ဂလာမုဒ္ဓမင်္ဂလာဆိုတဲ့မင်္ဂလာတို့တဲ့စတဲ့လွန်ကျူးအထူးမြင့်မြတ်တဲ့မင်္ဂလာဆိုတော့ကုသိုလ်ကောင်းမှုတွေကိုမင်္ဂလာတဲ့ဘာဖြစ်လို့ဒီမင်္ဂလာကိုပြုလုပ်ရသလဲလို့ဆိုတော့မင်္ဂန်ပါပန်လူနာတိစိန်တတိတိမင်္ဂလာပါပန်မကောင်းမှုအကုသိုလ်ဆယ်ရှားပြည့်နိုင်တဲ့ကုသိုလ်တွေကောင်းမှုတွေကံနေပါဆိုပြီးတော့ယံအမေဟိကတံပုံညာသဗ္ဗသံပတ္တိသာတကံအမေဟိအကျုံနှုတ်တို့သည်ကတံပြုဝတ်သောယံပုံညာအကျင့်ကောင်းမှုသည်သဗ္ဗသံပတ္တိသာတကံအလုံးစုံသောလူချမ်းသာနတ်ချမ်းသာဗြဟ္မချမ်းသာနိဗ္ဗာန်တရားုံသောချမ်းသာတွေနဲ့သမ္ပတ္တိပြည့်စုံနေပါတယ်လို့အဲ့ဒီသမန္တနေတမ်းမှာခမားတို့ကနေပြီးတော့ပြောတာဘသူကိုပြောတာတော့နတ်တွေကိုပြောတာဘယ်ဟာနတ်တွေတော့ဘုံမှာဘုံမှာစဒေဝဘုံတိုင်းဘုံတိုင်းမှာရှိတဲ့နတ်တွေမေရုရာဇေဝတန်တော်တန်တော်တန်တော်သဟိတုံဆိုပြီးတော့မြင်းမို့တောင်မှာရှိတဲ့နတ်ကိုလည်းခမားတို့ဖိတ်မှန်တကပြုတ်တာ
ये जे नाडु दे तांडा निते तीजे जिन शिगु शिवे तांडा सैदान अथु तपिन निते तीजी दे तारणगों शिदे अरिया नाडे बा दे अजुन नौतो पिउ लोंने दे कुतु दे कामु दे सोदा तामा म होबा वु लु चांदा ना चांदा यमा चांदा नैबान तान यांग दो चांदा दे को पे स्वा नाइन ने กุตุติก้าวหมู่ติกันนิบาสุบิดอตูรุโกขะมยารุไผ่มันตะกะปิ้วเอ้อตูรุอะแลมะเนบายมูดีกุตุก้าวหมู่ติโกขะมยารุอะอาลุหมะเวไปไล่ย่อตูรุอะลารุขอวะลารุขอลุษิยตูรุแลย่าดาเวเปียเอ้อตูรุอะติอ๋อมะจามะจากุตุก้าวหมู่ปิ้วลุบิดอตูรุอะอะหมะเวลุโตลารุขอวะเปียเดดีดอตูรุจีซูหะโตอะมะตันจี้เดเจลောက်ก้าวเน ဒီတော့သူတို့ကျေးဇူးဟာတို့အမတန်ကြီးတယ်ကျက်လောက်ကောင်းတဲ့ကုသိုလ်တွေကိုတို့ကိုမျှဝေပေးတာဟာဒါတို့ကိုပူဇော်တာပဲပတ်တာပဲကောင်းသောပူဇော်ခြင်းပဲဒါတို့ကိုမြတ်နူးလို့ကျက်လောက်ကောင်းတဲ့ကုသိုလ်ကောင်းမှုတွေကိုတို့ကိုဝေပေးတော့ပေးတာဆိုပြီးတော့သူတို့ကလည်းမနေပါဘူးခမရတို့လူသားတွေလူသားရော့အင်းဆိုပြီးတော့ဒီလိုမပေးနိုင်တာ ခမရတို့ရဲ့အပေါ်မှာကြားရောက်လာမယ်အန္တရာယ်တစ်ခုခုရှိရင်သူတို့လည်းဖယ်ရှားနိုင်တယ်သူတို့လည်းတတ်နိုင်တယ်အဲ့ဒါကြောင့်လဲဒီကုသိုလ်ကောင်းမှုတွေကိုသုံးဆက်တပုံကိုမျှဝေပေးနေကြရတယ်အဲ့ဒါကြောင့်အကူအညီလိုပါတယ်အဆောင်အရှောက်လိုပါတယ်ဆိုရင်အချောင်သက်သက်အလကားတောင်းလို့တော့မရဘူးဒီလိုကုသိုလ်ကောင်းမှုပြုလုပ်ပြီးတော့အမြတ်အတန်းပေးဝေထားရင်ကတော့ ဒါကဘုန်းကြီးတို့လမ်းပတ်ချက်နဲ့အသိပေးပြီးတော့ထားတဲ့အတွက်အေးဘုံမဆိုးဆိုတဲ့မြေမာနေတဲ့နတ်ရုခဆိုးဆိုတဲ့သိပ္ပံမာနေတဲ့နတ်အာကာသဆိုးဆိုတဲ့ကောင်းကင်မာနေတဲ့နတ်အာလုံးသူတို့သိအဲ့တော့ခမရတို့ဟုတ်ရင်ဟုတ်တယ်ခမရတို့မှန်ရင်မှန်တယ်ခမရတို့ကယရနာသုံးပါးနဲ့နေဖို့ပဲအရေးကြီးတယ်ညအိယာဝင်တောင်မှ ရှိရှိဝေးဝေးဖျားကြတော့ချိန်မရတော့ဘူးဆိုရင်နမောတတ္တသုံးခေါက်လောက်တော့ရွတ်နိုင်တဲ့အချိန်ရရမှာပေါ့ဗျာအဲ့ဒါနမောတတ္တသုံးခေါက်ရွတ်ပြီးတော့ဥသုံးချိန်ချအဲ့ဒီနမောတတ္တကအပိုက်ကလေး၅ပိုက်တင်ရှိဒါပေမဲ့ဂုဏ်တော်ကြီးသုံးပါးပါတယ်နမောတတ္တဘဂဝတောအရဟတော သမ္မာသမ္ဗုဒ္ဓသဘဂဝါတောဘဂဝါဂုံရှင်ဖြစ်တော်မူထသောအရဟတောအရဟံဂုံရှင်ဖြစ်တော်မူထသောသမ္မာသမ္ဗုဒ္ဓသသမ္မာသမ္ဗုဒ္ဓဂုံရှင်ဖြစ်တော်မူထသောတသဘဂဝါတောဖူမြတ်စွာဘုရားအားနမောယုသိမြနု လက်အုပ်မိုး၍သို့မဟုတ်လက်စုံမိုး၍ဖရာတပည့်တော်တပည့်တော်မှရှိခိုးကြတော့ပါဤအရှင်ဖရာအဲ့ဒါဖရာရှိခိုးအစ်စ်ပဲဗျာနော်နမောတတဘယ်လောက်အရေးပါတယ်ဆိုတာကျမ်းစာအုပ်ကြီးတွေကိုလှမ်းကြည့်ပါပထမဂတ်ထူပုံလှမ်းပေးတဲ့နောက်နှစ်ရွက်လောက်လှမ်းလိုက်ရင်နမောတတတွေ့ပါလိမ့်မယ် အဲ့ဒီနမောတတ္တရေးထားတာသာမန်ရေးတာမဟုတ်အဲ့ဒီကျမ်းကိုပြုတဲ့ဆရာတော်ကြီးကအဲ့ဒီကျမ်းမပီးခင်သူ့ဘေးကင်းအောင်ရန်ကင်းအောင်အသက်ရှည်အောင်နမောတတ္တနမကာယနဲ့ဖျားကိုခတော်ထားတာရှစ်ခိုးထားတာလို့ဒီလိုနားလည်လိုက်ပါဟုတ်ပါအဲ့ဒါကြောင့်နမောတတ္တသုံးခေါက်ရွတ်လိုက်ရင်အရိယာနတ်ကြီးတွေနဲ့သာသနာတော်မှာမိနေတဲ့နတ်ကြီးတွေကသိ ခမရတို့ဘာတွေလုပ်နေတယ်ဆိုတာသိဟာသူတို့လည်းဒုလို့ပဲဗုဒ္ဓကိုကြည်ညိုတဲ့ဗုဒ္ဓရဲ့သာဝကသာဝိကာမတွေပါလားဖရာရဲ့သားတော်သမီးတော်တွေဒီတော့တို့မနေပါဘူးဆိုပြီးတော့သူတို့တတ်နိုင်တဲ့ဘက်ကခမရတို့ကိုကူညီလိုက်အဲ့ဒါကြောင့်နမောတတ္တသုံးခေါက်လောက်တော့ ရုပ်ပြီးတော့ဝှချပြီးတော့အေးအဲ့ဒီမှာဂုံတော်ကြီးတွေပါတယ်အရဟံ
လူပင်နာမင်းမြမမင်းတို့ဤဝတ်စင်ကိုရပူဇော်သူကိုခံတော်မူတတ်ပါ၏အရဟံလူနာမြမသတ္တဝါအလုံးညှို့ယုံဥခိုက်ပူဇော်သူကိုခံတော်မူတတ်သောအကြောင်းကြောင့်အရဟံဟူသောဂုဏ်တော်ကြီးဖြင့်ယမဘုံတိုင်အောင်ပြန့်လိုက်ကြော်ကြားထင်ရှားတော်မူပါ၏ခမားတို့ဟာဣတိပိသောဘဂဝါအရဟံဣတိပိသောဘဂဝါအရဟံဣတိပိသောဘဂဝါအရဟံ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 နဲ့အမြဲတမ်းပွားများနေလို့ခမားတို့နှလုံးသားတဲ့အဲ့ဒီဗုဒ္ဓဒဓမ္မဒဗောဓိဒအရိယဒအနန္တမေတ္တာဒသီလသိက္ခာသမာဓိပညာဆိုတဲ့ဒီဓာတ်ဒီသတ္တိဒီအရှိန်အဟုန်ခမည်းတော်နှလုံးသားထဲမှာရောက်နေပြီဆိုရင်ခမည်းတော်လောက်တာဒီအကုန်ကောင်းအခုကခမည်းတော်သိတော့သိမကျင့်တတ်ဘူးဖြစ်အာမထုတ်တတ်ဘူးဖြစ်နော်အဲ့ဒီတော့သူလိုကိုလိုဖြစ်နေတော့အေးအဲ့ဒါပဲဗျာသူများတကအခြေပြက်စပြိုးလာလို့ရှိရင်ကိုယ်လည်းရိုက်ခတ်ပြီးတော့လာတဲ့သဘောမျိုးအဲ့ဒီလိုသာဓာတ်တွေတတ်တိတွေအရှိန်အဟုန်တွေခမည်းတော်နှလုံးသားထဲမှာရှိနေရင်ခမည်းတော်အခြေမပြက်ဘူးလို့ဒီလိုနားလည်လိုက် Now ဘဂဝါဆိုတဲ့ခုံရှိဘုံဘဂဝါပွားများပါပြိုင်လာမတုချေဆိုတော့ဘဂဝါဂုံများခမည်းတော်ပွားနေလောကမှာပြိုင်ဘက်သူ့ဘက်တောင်မရှိဘူးဘယ်ရှိမလဲဗျအဲ့ဒီဘဂဝါဂုံထဲမှာပါနေတာကဣတ္တရိယဓမ္မယသသီရိကာမပယတဆိုတော့တကယ်ဖုံးတော်အနန္တကံတော်အနန္တညံတော်အနန္တတကူတော်အနန္တကအဲ့ဒီမှာပါနေတယ်အဲ့ဒါကြောင့်ဂုံဘဂဝါပွားများပါပြိုင်လာမတုချေရတော့ရသိတော့သိအလုံးမချတာဘူးဖြစ်နော်အဲ့ဒီလိုများကိုအတိုက်အခံရှိတယ်ပြိုင်ဘက်တွေဆိုင်ဘက်တွေရှိတယ်ဆိုရင်ကိုကတို့မိသားစုတွေဘေးကင်းအောင်တို့ရက်ွက်ဘေးကင်းအောင်တို့မြို့ဘေးကင်းအောင်ဆိုပြီးတော့ဟေးသောဘဂဝါဣတိပိဘဂဝါသောဘဂဝါဣတိပိဘဂဝါသောဘဂဝါဣတိပိဘဂဝါနဲ့ပွားနေလို့ခမည်းတော်နှလုံးသားထဲမှာအဲ့ဒီဗုဒ္ဓဒဓမ္မဒဗောဓိဒအရိယဒရောက်နေပြီဆိုရင်เออเค้าเหมียวรู้หลุดตาดิอาลุอศีลช้อเด้หลุดีหลุน้าเลยไล่ตัมมาตัมพุทโธติสา4บาอมันเตยาโกชายามลุโกรอไรติรอมูดอจองตัมมาตัมพุทธะหุโซกุณโณจีဖြင့်ยมบုံใจอ่องเปี่ยนไหลจ่อจาทินชาดอมูบาเปอีดาก็တော့สามวยเป้ผีเด้ปุคโกดิเนาะຢາຮູ້ຢາກັນແລະປັດແຕກປີດໍພີແລະປົກກະຕິຕູລູກວາຜູ້ກ້ອງແນ່ຕັມມາຕັມພຸດທະກົງນະຕັມມາຕັມພຸດທະກົງກວາດໍແລະອິຕິປິຕໍ່ບະກະວາຕັມມາຕັມພຸດທໍອິຕິປິຕໍ່ບະກະວາຕັມມາຕັມພຸດທໍອິຕິປິຕໍ່ບະກະວາຕັມມາຕັມພຸດທໍລູອະຕັນມະຖ່ວຍຢາສိတ်ແທ້ຫະຫນີປີດໍຍຸປີດໍດັ່ງຄາແລະສະບະຈີມຍາແຊ່ຍຸດະລູດີສະບະຈີສູດະတရိษံသတ္တဝါမူဝေတောင်မှသားကောင်လေးတကောင်လေးရဲ့ခြေရာကိုသူ့ချက်နဲ့ထောက်ပြီးတော့အဲ့ဒီလိုစိုက်ပြီးတော့တကယ်တည်းသူ့ညှို့ထားတယ်ဆိုလို့ရှိရင်ညှို့ထားတယ်ဆိုရင်သားကောင်လေးတောင်မပြေးနိုင်ဘူးဆိုပါလားဘုန်းကြီးတို့ပြိဿပါဒီတရိษံဖြစ်တဲ့မူဝေတခါတည်းသူ့ချက်နဲ့ထောက်ပြီးတော့သူ့ညှို့ထားတယ်သူညှို့ထားတဲ့သားကောင်ဘယ်မှမပြေးနိုင်ဘူးဆိုရင်ဒီမှာခမည်းတော်တကယ်ဘုရားရဲ့ဂုဏ်နေဆိုတာဘုရားဆိုတာလောကမှာအတုမရှိအတုမရှိအသတိသအနှိုင်းမဲ့ပုဂ္ဂိုလ်ကြီးပါလားဗျာခမည်းတော်သရဏဂုံသုံးပါးကလည်းအဲ့ဒီမှာခမည်းတော်ညဝတ်တဲ့ရင်ရွတ်နေတာပဲဗုဒ္ဓံသရဏံကိစ္ဆာမိဓမ္မံသရဏံကိစ္ဆာမိသံဃံသရဏံကိစ္ဆာမိဆိုတဲ့သရဏဂုံသုံးပါးကိုဘာသာပြန်ကြည့်လိုက်ရင်လေဘုဒ္ဓံသရဏံဂိသာမိဘုဒ္ဓံသစ္စာလေးပါအမှန်တရားကိုဆရာမလို့ကိုရောတိုင်းသိ၍သူတစ်ပါးကိုလည်းသိအောင်ဟောကြားတော်မူတာသောအကြောင်းကြောင့်အဲ့ဒီမှာကြည့်
ဘုရားဗုဒ္ဓဟူသောဂုဏ်တော်ကြီးဖြင့်မြမဘုံတိုင်အောင်ပြန့်လိုက်ကြောကြားထင်ရှားတော်မူပါပေ၏ဆိုတော့သရဏဂုံသုံးပါးလည်းသာမန်မဟုတ်ဘူးဗုဒ္ဓံသစ္စာလေးပါအမှန်တရားကိုဆရာမလို့ကိုတော်တိုင်သိတော်မူသောမြတ်စွာဘုရားကိုသရဏံဘေးရန်ပယ်ဖြောင်းချမ်းသာစေချမ်းသာမှန်သို့ရောက်အောင်ထုံဆောင်ကယ်တင်တော်မူတတ်သောအမြတ်ဆုံးသောကိုယ်ခွေရာဟူ၍ခေစာမိဖရာတပည့်တော်တပည့်တော်မယုံကြည်သိမှသိကကိုယ်ခွေပါ၏ဒီအထိပဲရှိတယ်ဓမ္မံသရဏံခေစာမိဓမ္မံမလေးတံဖူလေးတံနိဗ္ဗာန်ပရိယ၉ပါး၁၀ပါးသောတရားတော်မြတ်ကိုသရဏံဆင်းရဲပယ်ခွာချမ်းသာစေတတ်အမြတ်ယရဏကူးခွေရာဟူ၍ခိသာမိဖရာတပည့်တော်တပည့်တော်မယုံကြည်သိမှသိကကိုးခွေပါ၏သံဃံသရဏံခိသာမိဘုန်းကြီးတို့ကိုမကြည့်နဲ့ဘုန်းကြီးတို့ကိုမဟုတ်သေးဘူးအဲ့ဒီသံဃံသရဏံခိသာမိဆိုတဲ့သံဃာကသရဏဂုံနဲ့ကသံဃာအရိယာသံဃာအဲ့ဒီသံဃာကမပြောင်းလဲတော့ဘူးမဖောက်ပြန်တော့ဘူးနောက်မဆုတ်ဘူးသံမဏိရဲရဲတောက်အဲ့ဒီသံဃာအရိယသံဃာကိုပြောတာသံဃံအရိယရှစ်ပေါ်သံဃာတော်ကိုသရဏံဘေးရန်ပယ်ဖြောက်ချမ်းသာစေချမ်းသာမှန်သို့ရောက်အောင်ထုံဆောင်ကယ်တင်တော်မူတသောအမြတ်ဆုံးသောကိုးခွေရာဟူ၍ခိသာမိဖရာတပည့်တော်တပည့်တော်မယုံကြည်သိမှသိကကိုးကပါ၏ဆိုတော့သရဏဂုံရဲ့တံပိုးဘလောက်ကြီးတယ်ဆိုတာအဲ့ဒီလိုဘာသာပြန်ကြည့်ပါဘာသာပြန်ကြည့်လိုက်လို့ချင်းဟာဒုလုံနေတဲ့အလုတ်ဟာတံပိုးမဖြတ်နိုင်တဲ့လုပ်ငန်းရကြီးတစ်ခုပါလားကျင့်စဉ်ကြီးတစ်ခုပါလားလို့ဒီလိုသိလာလိမ့်အဲ့ဒါကြောင့်ဗုဒ္ဓံသရဏဂိသာမိဓမ္မံသရဏဂိသာမိသံဃံသရဏဂိသာမိလို့လည်းကားပေါ်လဲရွတ်နိုင်တယ်ယထာပေါ်လဲရွတ်နိုင်တယ်လေရင်ပေါ်လဲရွတ်နိုင်တယ်ဆိုင်ပေါ်ထိုင်းနေရင်လဲဘုန်းကြီးတို့ရွတ်နိုင်တယ်ဘေးရည်ရန်နေအန္တရာယ်တွေကိုကာကွယ်ပေးနိုင်တဲ့ယရဏာတွေပဲဗျာဒါရွတ်ရမှာပေါ့နော်အဲ့ဒီမှာယရဏတုတ်ကြည့်ကြည့်လေယံကိဉ္စီဝိတ္တံဣဒဝါဟုရံဝါသက်ကိတုဝါယံရတနံပဏိတံနာနောသမံအဋ္ဌိတထာဂတိနာဣဒံပိဗုဒ္ဓေရတနံပဏိတံဣတိနသစ္စေနသုဝတိဟောတုဣတိနသစ္စေနဣမှန်သောသစ္စာစကားဆိုရခြင်းကြောင့်သုဝတိဟောတုတတ္တဝါတိချမ်းသာကြပါစေဆိုတော့မြတ်စွာဘုရားကမဟာကရုဏာတော်ရင်ကြီးပဲဗျာကိုင်းဗမာလူပြောဤလူပြေနဂါကလုံပြေအသူရာပြေနတ်ပြေဗြဟ္မပြေဟုဆိုရသောစัจจဝလာအနန္တဤကဘာလောကတစัจจဝလာအနန္တ၌ရှိရှိသမျှစိတ်နှလုံးအလိုကိုပွားတိုးစေတတ်သောသက်ရှိသက်မဲ့အသုံးဆောင်ယရနာတို့သည်ရှိကြပါပေကုန်၏ထိုအမျိုးမျိုးသောသက်ရှိသက်မဲ့အသုံးဆောင်ယရနာတို့တွင်တစုံတစ်ခုသောယရနာသည်မြမြတ်စွာဘုရား၏ယရနာနှင့်တူသောယရနာမည်သည်မရှိမြတ်စွာဘုရားတည်ဟူသောယရနာတိသာလျင်တတဝါအပေါင်းတို့အားဘေးရန်ကင်းပြောက်ချမ်းသာကြချမ်းသာမှန်သို့ရောက်အောင်ထုံဆောင်ကယ်တင်တော်မူသောကြောင့်ဤလောကဓာတ်တစ်ခုလုံးရှိရှိသမျှကိုးခွေရာအလုံးတွင်အကောင်းဆုံးအသာလွန်ဆုံးအမွန်မြတ်ဆုံးအစစ်မှန်ဆုံးသောအာထာယဖျားယရနာအစီကြီးဖြစ်တော်မူပါပေသည်ဖျားဤဟုံးမှန်သောဝစီသစ္စာစကားကိုဆိုရာချင်းကြောင့်အကျုံနှုတ်တို့မိသားစုတအိမ်သားလုံးတရက်ွက်လုံးတမျိုးလုံးတတိုင်းလုံးဘယ်လောက်ထိအောင်သွားမလဲတဏ္ဍိုင်ငံလုံးတကဘာလုံးစัจ java လာအနန္တရှိရှိသမျှကိုင်းနေရေနေကောင်းခဲ့နေဒုက္ခိတဒုက္ခိတသတ္တဝါအပေါင်းတို့သည်အချင်းချင်းညီရဲအကိုမောင်ရဲနှမပမာခြေခင်ညီညွတ်မျှတစွာငြိမ်းချမ်းသာယဝါပြောကြပါစေကုန်တည်းဒီကြည
江马家把这公的地强大家把这公的地北洋跟威家把这公的地深夜跟威家把这公的地苏人罗嘎叫家不把你跟威家把这公的地那楼水王强灭家把这公的地路老公的亚都湖把我们家不安灭就够阿童南家把这公的地阿鲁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 阿开阳为啥干说的不也也不干了阿他的当说的爱的龙白天天过他们家都有人啊前天你人啊过毛人那么把马切给你牛给的你大不着年轻大呀我不要咱们啊哭啊他们家都没年轻不爱他的就是不大把他啊啊你看老百姓的人喏那那那那那那嘎嘎踢踢开开拜拜奶奶路路前前那辣辣妈妈屁屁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 屁厉害你的地上的有的也姑们抓的那屁屁的下到一点五个边背的都怕背着路片啊在机场机嘛没抓机嘛不没拉机嘛不收嘛不要背人家地下背人家背人家走的但碰你的咋地嘛好不哎你们要抓不要也攻击住的呗哎大家哎呀文言那么大的东高又比的文呀阿龙北的杨的安德烈的干嘛路的该也在恰呀喏从前的你你来也在快步干呀他们家都鼓掌红衣啊地啊单背来哎呀他们家都啊鼓路啊的树鼓当不着也在恰咪咪都哎咪咪都外面的话咪咪都压怪咪咪都没有鸡吧北京杨根安德烈根马的路塞车啊牛逼的哎的路也在恰恰啊先培养的比较妙的当地啊无声也骂穿庙九六八幺七也九五二六九卡卡等都一秋变年月看到我来啥人呀当地啊无酒也别做那个那家伙年貌九八幺七也九五二六安达拉亚维多的那塔亚萨孤在桥段安达雷路马标轨更新六根把这金啊就拿了高也不你在前来的比较面北京杨根安达雷根比阿在谢谢呢长月的面给啥娃娃比秒奥民币啥的这不都拉的那不来把这金啊就拿了高拉人的工作嘛呢这个话应该阿爸呢必须做地拉着面骨看有上去草地比喻摸面做双开外包间求钱压大肚子面做不要意孤杂着杂你没得孤杂来着杂有肚子有瓜子身肚子蹦子谁的都啊欧弟子一马月地马这个路上家把工艺先不要阿爸让出马的吧你们地当然并非于主要的木拉家工作啊呀咱们当然啊先灭度啊也他都看啊路罗西的啊但把你捧起都封闭东上不言摸灭做双开外包间求钱压大肚子的味道的味道骂的这个路上家把工艺先不要一门西瓦人大把你瓦人三个大地骂一定看过定看一一样片子路外我出一心的这个话都不地把那条杀到三个公公阿用比喻
တပီးတော်တပီးတော်မတို့ဆက်ကလူတန်းကြပါကုန်၏အရှင်ဖျားဤမာနိကာဟပနာနိဤအသဗျာဝုထုလွာနဝကမ္မကိုအရှင်မြတ်များအားစွန့်သင်ကံကြောင်းစေပြည့်စည်လေးပါအလို့ငါတပီးတော်များပြည့်စည်လေးပါတကားတကမအဖြစ်ဖြင့်ဆက်ကလူတန်းကြပါကုန်၏အရှင်ဘုရားယနေ့ယခုတပည့်တော်များဆောက်တည်ရတဲ့သာရဏဂုံသီလကုသိုလ်ပွားများရတဲ့မေတ္တာဘာဝနာကုသိုလ်နာကြရတဲ့ပရိဒ္ဓမဆက်ဓမ္မသာဝနာကုသိုလ်လူတန်းရတဲ့ဒါနကောင်းမှုကုသိုလ်ဤသို့ပေါင်းအပ်များမြတ်သောကောင်းမှုကုသိုလ်စေတနာတို့ကြောင့်တပီးတော်တပီးတော်မတို့သည်ဒုက္ခခတ်သိမ့်တို့ဤချုပ်ပြငြိမ်၍ခန္ဓာဝင်လက်စသိမ့်ရာပန္တရာဝွကျွတ်ရာဖြစ်သောနိဗ္ဗာန်ဓာတ်ကိုတပီးတော်တပီးတော်မတို့ပါရမီရှင်တစုဤကောင်းမှုကြောင့်ရရရောက်ရမြင့်မောက်ပြုဝါပါလိုကုန်ဤအရှင်ဘုရားယနေ့ယခုအကျုံတို့တို့ပြုပြုသမျှကုသိုလ်ကောင်းမှုအဖို့အစုကိုဂုံကျေးဇူးအထူးရှိကြပေကုန်သောနှစ်ဖက်သောအနန္တကျေးဇူးရှင်မိခင်ဖခင်တို့အား၎င်းဆရာသမားအဖိုးအဖွားတို့အား၎င်းဆွေမျိုးမိတ်ဆွေအတူနေပရိသတ်တို့အား၎င်းအမျှပေးဝေပါကုန်၏အထူးအားဖြင့်အကျွန်ုပ်တို့ဤဤကိုခန္ဓာရရွာကြောင်းဝင်ကိုစောင့်ရှောက်ကြကုန်သောဒေဝတာနှင့်သာကိုဆောင်နှအိမ်ဆောင်နှအယံဆောင်နှရက်ွက်ဆောင်နှရွာဆောင်နှမြို့ဆောင်နှကျောင်းဆောင်နှတောဆောင်နှတောင်ဆောင်နှသာသနာတော်ဆောင်နှနိုင်ငံတော်ကိုစောင့်ကြကုန်သောနမင်းတို့နှင့်တကဝသမှုတိနအမိယာသောသာသနာဒါယကပင်စမသံဃာယနာတိမင်းတို့မင်းတရားကြီးစသောမြန်မာအစိုးရမင်းတို့အား၎င်းအမြပေးဝေပါကုန်၏ယမမင်းအာကာသစုဘုံမစုယုတ်ခစုစတုလောကဘာလန္ဒမင်းကြီး၄ပါးတရားမင်းကိုအမှုထား၍ကြားသည့်သမျှသတ္တဝါအနန္တတို့အားအမြပေးဝေပါကုန်၏ဒေတိသတ္တာထူထူရှိသမျှဥသုံးအလုံးစုံသောကိုယ်နေရေနေကောင်းခင်နေဝင်သက်ထွက်သက်ရှိကြကုန်သောပုဂ္ဂိုလ်သတ္တဝါပေါင်းတို့အားယနေ့ယခုအကျုံနှုတ်တို့ပြုပြုသမျှကုသိုလ်ကောင်းမှုအဖို့အစုကိုအကျုံနှုတ်တို့နှင့်ထတ်တူထမျှပေးဝေငှကြပါကုန်၏အကျုံနှုတ်တို့နှင့်အညီအမျှကုသိုလ်ရ၍သာဓုသာဓုအနုမောဒနာခေါ်ဆိုနိုင်ကြပြီလည်းယင်အလုံးပုဂ္ဂိုလ်သတ္တဝါတွေကိုယ်စိတ်နှဖျားကြံမာချမ်းသာကြပါစေတည်းဒီကြံမာချမ်းသာကြပါစေသောဤကုသိုလ်ကြာကြာသမျှအမျှအမျှအမျှယူတော်မူကြပါကုန်လောသာဓုသာဓုသာဤကုသိုလ်ကြာကြာသမျှအမျှအမျှအမျှယူတော်မူကြပါကုန်လောသာဓုသာဓုသာဓုဤကုသိုလ်ကြာကြာသမျှအမျှအ